ཡ་ཇུ་ལེ། ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ་དེ་རིང་གི་སློབ་ཚན་པོ་འགོ་ཚུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་སོང་པ་སང་ན་ད་དེ་ནེ་གར་རྗེ་ཐམས་ཅད་མཁྱེན་པ་བློ་བཟང་གྲགས་པས་མཛད་པའི་དེ་ནེ་ཡོན་ཏན་གཞིར་གྱུར་མའི་ཨེ་ནེ་གཞུང་དོན་འཆད་པ་ལ་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ཐོག་མའི་ས་བཅད་གཉིས། ཨེ་ནེ་དེ་ན་ཡང་ད་བསྟེན་ནས་བློ་སྦྱང་བར་སྨོན་པ་གཉིས་པ་བསྟེན་ནས་བློ་སྦྱང་བར་སྨོན་པ་ལ་ཡང་ཨེ་ནེ་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། ཨེ་ནེ་སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གསུམ། ཨེ་ནེ་དེ་ན་ཡང་ད་དང་པོ་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་ཨེ་ནེ་སློབ་པར་སྨོན་པ་ལ་ཨེ་ནེ་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། ཨེ་ནེ་འཆི་བ་མི་རྟག་པ་དྲན་པ། ལས་རྒྱུ་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་ས་བཅད་རྣམ་པ་བཞི་ཡོད་པའི་ནང་ང་ཨེ་ནེ་ད་དང་ལྟ་ག་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ་ལ་ང་དང་ཞུས་ཚར། ཨེ་ནེ་དེའི་སྐོར་ལ་ཨེ་ནེ་འཆི་བ་མི་རྟག་པ་དྲན་པའི་སྐོར་ལ་ཡང་ཨེ་ནེ་དང་ལྟ་ག་ང་དང་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་ཟེར་ཏེ་ཞུས་ཚར་ཏེ་ན་ལེ། སོང་པ་སང་ན་ད་དེ་རིང་ང་དང་དེ་ནེ་གསུམ་པ་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་ཏེ་ས་བཅད་རྣམ་པ་གསུམ་པའི་སྐོར་ལ་འོ་ད་དེ་རིང་ང་དང་ཡི་ག་ན་ཞུ་ཅེས་ནོག། ཨེ་ནེ་ད་དེ་ན་ཡང་ཨེ་ནེ་ལས་འབྲས་ལ་ངེས་པ་རྙེད་པར་སྨོན་པ་ལ་ཨེ་ནེ་ང་དང་ཡོན་ཏན་གཞིར་གྱུར་མའི་རྩ་བའི་ནང་ང་ཅི་གསུངས་ཏེ་ཡོད་དེ་ནོག་ཟེར་ན། ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན། གསུངས་ཏེ་ནོག་ཧ་ལེ། སོང་པ་སང་ན་ད་ངེས་པ་བརྟན་པོ་རྙེད་ན་འོ་དེ་ཀ་ཚུགས་པ་ནོག། སོང་པ་སང་ན་ད་དེའི་སྐབས་སུ་འོ་ད་ང་དང་འོ་ད་ཅི་ནོག་ཟེར་ན་འོ་ད་ལས་འབྲས་ལ་འོ་ད་ངེས་པ་རྙེད་ཟེར་མཁན་པོ་ཅིག་འོ་རྒྱུ་དགེ་བ་བྱས་པ་ལ་བརྟེན་ནས་འབྲས་བུ་བདེ་བ་འབྱུང་བ་དང་རྒྱུ་མི་དགེ་བ་བྱས་པ་ལ་བརྟེན་ནས་ཨེ་ནེ་འབྲས་བུ་སྡུག་བསྔལ་འབྱུང་སྟངས་པོ་ལ་འོ་ད་ང་དང་སེམས་གཏིང་ན་འོ་ད་དེ་ཤེས་ཏེ་དོ་ 100% ཏན་ཏན་ཨིན་མཁན་པོ་འོ་ར་འཕྲོད་ཁུངས་སྐྱེལ་འོ་ཆ་ཚང་བྱུང་སྟེ་འོ་ད་རང་གི་སེམས་གཏིང་ན་དོ་ལ་ད་བསླུ་བ་མེད་ཀྱག། དོ་ལ་ནོར་བ་མེད་ཀྱག། དོ་ལ་འཁྲུལ་པ་མེད་ཀྱག། འོ་ལས་རྒྱུ་འབྲས་མི་བསླུ་བ་ཨིན་མཁན་པོའམ་ལས་འབྲས་ལ་འོ་དེ་ནེ་ག་འཆོལ་བ་མེད་མཁན་འཁྲུལ་པ་མེད་མཁན་པོ་ལ་འོ་ད་ང་དང་སེམས་གཏིང་ན་འོ་ད་ངེས་པ་བརྟན་པོ་རྙེད་ན་གསུངས་ཏེ་ནོག་ད། ད་སོང་པ་སང་ན་དག་ས་ང་དང་རྩ་བའི་ནང་ང་ཤི་བའི་རྗེས་སུ་གསུངས་ཏེ་འདུག་ཧ་ལེ། ཧ་ལེ། ཤི་བའི་རྗེས་སུ་ཟེར་མཁན་པོ་ཅིག་འོ་ད་ང་དང་འོ་དག་ས་ཚེ་འདི་ཀ་འོ་ལས་བཟང་པོ་ཞིག་ཨིན་ནའང་འདྲ་ངན་པ་ཞིག་ཨིན་ན་ཡང་འདྲ། འོ་དཀར་པོ་ཞིག་ཨིན་ན་ཡང་འདྲ་ནག་པོ་ཞིག་ཨིན་ན་ཡང་འདྲ། དགེ་བའི་ལས་ཤིག་ཨིན་ན་ཡང་འདྲ་མི་དགེ་བའི་ལས་ཤིག་ཨིན་ན་ཡང་འདྲ། འོ་ད་དེ་ཚང་མ་ནམ་ཞིག་ང་དང་འོ་མ་ཤི་ཡ་སང་སྔན་ལ་ཡང་སྨིན་མཁན་ཡོང་ང་ནོག་ད། སྨིན་ཅེས་ཤིག་ཡོང་ང་ནོག་ད། འོ་ད་ང་དང་ཤི་བའི་རྗེས་སུ་འོ་ད་ང་དང་ཨེ་ནེ་ག་སྐྱེ་བ་སྟིང་མ་ཆ་དགོས་ཟེར་པ་སང་ན་འོ་ད་སུའི་རྗེས་སུ་འབྲངས་ཏེ་ཆ་དགོས་ཟེར་ནོག་ཟེར་ན་ལས་ཀྱི་རྗེས་སུ་འབྲངས་ཏེ་ཆ་དགོས་ཟེར་ཀྱག། སོང་པ་སང་ན་ད་ང་དང་ཤི་བའི་རྗེས་སུ་འོ་ད་དེ་ནེ་ག་ཁེ་ཏེ་ན་དཔེ་ཅི་བོར་ཏེ་ནོག་ཟེར་ན་ལུས་དང་གྲིབ་མ་བཞིན་ཟེར་ཏེ། ལུས་དང་གྲིབ་མ་བཞིན་ཟེར་མཁན་པོ་ཅིག་དག་ས་ང་དང་མི་ཚང་མ་ཡང་མེད་ན་ར་མ་བ་ལང་དུད་འགྲོ་ཚང་མ་ལ་ལུས་ཟེར་མཁན་པོ་ཅིག་གཟུགས་པོ། ཧ་ལེ། གྲིབ་མ་ཟེར་མཁན་པོ་ཅིག་ང་དང་གྲིབ་ནག། འོ་ད་ལུས་དང་འོ་དེ་ནེ་གྲིབ་མ་བཞིན་དུ་ཟེར་མཁན་པོ་ཅིག་གཟུགས་པོ་ག་རུ་ཆེད་ནའང་གཟུགས་པོའི་གྲིབ་ནག་པོ་འོ་ང་དང་ན་མཉམ་པོ་འབྲངས་ཏེ་ཡོང་བ་དེ། འོ་ད་ག་ཟུག་ཞིག་ཨིན་ན་ཡང་འོ་ལས་ང་དང་དགེ་བའི་ལས་ཤིག་ཨིན་ན་ཡང་འདྲ་མི་དགེ་བའི་ལས་ཤིག་ཨིན་ན་ཡང་འདྲ་འོ་ད་ང་དང་ནང་སྐད་ཅིག་ཀྱང་འབྲལ་བ་མེད་པ། འོ་ད་ག་ཁེ་ཏེ་ན་སྐར་མ་སྐར་ཆ་གཅིག་ཀྱང་འོ་མ་བྲལ་ལ་འོ་ད་ང་དང་ན་མཉམ་པོ་རྗེས་སུ་འབྲངས་ཏེ་ཡོང་ཡོད་པ་སང་ན་འོ་ད་ང་དང་འདུག་འདུག་པའི་ཀ་ལས་ཟེར་ནང་མ་ཟེར་ནང་ད་ལས་ཟེར་མཁན་པོ་ང་དང་ག་ཟུག་ཞིག་ག་ལས་ཤིག་ཟེར་ར་ནོག་ཟེར་མཁན་པོ་ཅིག་རང་གི་བྱ་བ་བཟང་པོ་ཞིག་ཨིན་ན་ཡང་འདྲ་བྱ་བ་ངན་པ་ཞིག་ཨིན་ན་ཡང་འདྲ་འོ་དེ་བཅོས་ཏེ་ལས་དེ་བཅོས་བྱ་བ་དེ་བཅོས་པ་ལ་བརྟེན་ནས་སེམས་རྒྱུད་ཀྱི་སྟེང་དུ་བག་ཆགས་སམ་ནུས་པ་ཞིག་བོར་ཡོད་ཀྱག། འོ་ད་བཟང་པོའི་ལས་ཤིག་ཨིན་ན་འོ་དེ་བཟང་པོའི་ལས་ཀྱི་ནུས་པ་བོར་མཁན་པོ་ཅིག་མ་འོངས་པ་ན་འོ་དེ་ནུས་པ་ལ་ཡང་འབྲས་བུ་སྨིན་ཏེ་ཡོང་ཡོད་པ་སང་ན་འོ་དོ་ལ་ང་དང་ཅི་ཟེར་ནོག་ལས་ཟེར་ནོག་ད། འོ་ད་ལས་ཨེ་ནི་ང་ཏང་ད་བྱ་བ་དང་ཉི་མ་གཅིག་གི་ནང་ང་ཏང་བྱ་བ་དང་སྤྱོད་པ་མ་མང་པོ་ཞིག་བཅོ་ནོག་སོང་པ་སང་ན་འོ་ད་ང་ཏང་དེ་ཀ་ན་ཨེ་ནི་ང་ཏང་ཅི་འཁོར་དགོས་ཏེ་ནོག་ཟེར་ན་འོ་ད་བྱ་བ་བཟང་པོ་ཡིན་ན་འོ་འབྲས་བུ་བཟང་པོ་སྨིན་ཅེས་དང་བྱ་བ་ངན་པ་ཞིག་བཅོས་ཏེ་ཡོད་ན། འོ་ད་དེ་ཀ་ན་ང་ཏང་འབྲས་བུ་འོ་དེ་ནི་ངན་པ་ཞིག་ང་ཏང་སྨིན་ཏེ་ཡོང་བར་ཀྱང་། ད་སོང་པ་སང་ན་ད་ང་ཏང་བཟོ་ན་ལས་འབྲས་སི་སྐོར་ལ་བསམ་བློ་བཏང་ཨན་པོ་ཅིག་དག་ས་འདི་ཀ་ན་ཨེ་ནི་ང་ཏང་ཤུགས་ཀྱི་ནང་བྲིས་ཏེ་བཀལ་ཏེ་ཡོད། འདིའི་སྐབས་སུ་ལས་འབྲས་བསམ་ཚུལ་ལ་གཉིས། ཧ་ལེ། འོ་ལས་འབྲས་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་ཟེར་ཏེ་ད་ས་བཅད་རྣམ་པ་གཉིས་སི་ནང་བགོས་ཏེ་ཨེ་ནི་ལས་འབྲས་སི་སྐོར་ལ་ང་ཏང་བསམ་བློ་བཏང་ཕྱོགས་པོ་ཁག་གཉིས་བཅོས་ཏེ་གསུངས་ཏེ་ནོག། ད་འོ་ན་དེ་རིང་ང་ཏང་ཚང་མ་ཞུ་ཚར་ཅེས་མེད་ཀྱག། འོ་ཐོ་རས་ན་ང་ཏང་རིམ་པས་བཞིན་དུ་ཨེ་ནི་ཞུས་ཏེ་ཡོང་ཅེས་ནོག། སོང་པ་སང་ན་ད་ལས་འབྲས་སྤྱིར་བསམ་པ་ལ་ཡང་འོ་ད་ང་ཏང་ཡང་ནང་བ་བགོས་ཏེ་ཁྱོང་ན་ཡང་ས་བཅད་རྣམ་པ་བཞི་ནོག་ད་ཧ་ལེ། འོ་ད་ལས་རྒྱུ་འབྲས་སི་སྐོར་ལ་དཔེར་ན་ང་ཏང་མདང་འཆི་བ་མི་རྟག་པའི་སྐོར་ལ་རྩ་བ་གསུམ། འོ་དེ་ནས་རྒྱུ་མཚན་དགུ་ཐག་བཅད་པ་གསུམ་ཟེར་མཁན་པོ་ང་ཏང་ཞུས་ཏེ་ཡོངས་པའི་ནང་ལས། འོ་ད་དེ་ཚང་མ་བསམ་བློ་བཏང་ཅེས་པོ་ང་ཏང་ས་བཅད་པོ་ང་ཏང་རོབ་ཙམ་ཅིག་ང་ཏང་ཤེས་ཏེ་བློ་ཤར་ཏེ་ཡོད་ན། འོ་ད་དེ་ནི་ང་ཏང་འཆི་བ་མི་རྟག་པའི་སྐོར་ལ་བསམ་བློ་བཏང་ཕྱོགས་མ་ལྷ་མོ་ཅིག་ཆ་ཀ་ན་ཙོགས་ལ། འོ་ད་ལས་རྒྱུ་འབྲས་སི་སྐོར་ལ་ང་ཏང་བསམ་བློ་བཏང་སྟེ་ཡོང་ངན་པོ་ཅིག། འོ་ད་དེ་ཀ་ན་ལས་རྒྱུ་འབྲས་སྤྱིར་བསམ་པའམ་བྱེ་བྲག་ཏུ་བསམ་པ། འོ་ད་སྤྱིར་བསམ་པའི་ནང་འོ་ད་ང་ཏང་བསམ་བློ་བཏང་ཕྱོགས་ཙམ་ཡོད་ཀྱག་ཟེར་ན་བཞི་ཡོད་ཀྱག། ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ། དེ་ས་བཅད་རྣམ་པ་བཞི་ཧ་ལེ། དང་པོ་ལས་ངེས་པ། གཉིས་པ་ལས་འཕེལ་ཆེ་བ། གསུམ་པའི་ཀ་ལས་མ་བྱས་པ་དང་མི་འཕྲད་པ། འོ་བཞི་པའི་ཀ་ལས་བྱས་པ་ཆུད་མི་ཟ་བ་གསུངས་སོ། ལས་ངེས་པ་ཟེར་མཁན་པོ་ཅིག། འོ་ད་ང་ཏང་དགེ་བའི་ལས་ཤིག་ཡིན་ན་ཡང་འདྲ་མི་དགེ་བའི་ལས་ཤིག་ཡིན་ན་ཡང་འདྲ་ལས་པོ་བསགས་ཕྱིན་ཆད་ལ་དེ་འབྲས་བུ་ང་ཏང་སྨིན་ཅེས་པོ་ཁེ་ཏེ་ན་གཏན་འཁེལ་ཚར་ཏེ་ནོག། ངེས་ཚར་ཏེ་ནོག་གསུངས་ཏེ་ནོག་ད། འོ་ད་དེ་ཀ་ང་ཏང་ཐར་ས་མེད་ཀྱག། འོ་ད་དེ་ཀ་ང་ཏང་དེ་ནས་ཅིག་ཡ་པེ་ནེ་པེ་ནེ་བཏང་སྟེ་ཡང་རྐུ་ལགས་སྦ་ལགས་བཅོས་ཏེ་ཅི་དང་བཅོས་ཏེ་དེ་ངོ་ཞིག་ན་ཕུད་བཏང་ས་ཞིག་ནས་ཐར་ས་ཞིག་སུ་གཅིག་ག་མེད་ཀྱག། ག་དཔོན་པོ་ཞིག་ཡིན་འགྲོ། ག་རྒྱལ་པོ་ཞིག་ཡིན་འགྲོ། ག་མི་ཆེན་ཞིག་ཡིན་འགྲོ། འོ་ད་སུ་ཡང་མེད་ཀྱག། འོ་ད་རུང་ག་ཁེ་ཏེ་ན་ང་ཏང་བསམ་བློ་བཏང་ཕྱོགས་རྒྱལ་ལ་མེད། ཡོན་ཏན་གྱི་གནས་ཚད་རྒྱལ་ལ་མེད། འོ་རང་བཞིན་གྱི་མིའི་རྣམ་དཔྱོད་དམ་མིའི་རང་བཞིན་གྱི་ཡ་མེད་ན་ང་ཏང་ག་བེ་སིག་ཧ་ལེ་གཞི་རྟེན་གྱི་མིའི་སློབ་སྦྱོང་མེད་ན་ཨེ་ནི་ང་ཏང་དཔོན་པོ་ཆེན་མོ་དང་གོ་གནས་ཆེན་མོ་ཡོད་མཁན་ཀུན་ལ་ལས་ངན་པ་དང་ལས་བཙོག་པོ་བསགས་ཅེས་སི་གོ་སྐབས་པོ་མང་ང་ཐོབ་ཡོད་ཀྱག། ད་ཁོང་བསམ་བློ་བཏང་ཕྱོགས་པོ་རྒྱལ་ལ་ཞིག་དང་སློབ་སྦྱོང་གི་གནས་ཚད་པོ་རྒྱལ་ལ་ཞིག་དང་མི་གཤིས་ཀ་རྒྱལ་ལ་ཞིག་ཡོད་ན་འོ་ཁོང་དགེ་བའི་ལས་བསགས་ཅེས་སི་འོ་གོ་སྐབས་པོ་ཡང་མང་ང་ཐོབ་ཡོད་ཀྱག། འོ་དེ་ཐོབ་པ་སང་ན་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་མང་པོ་ཞིག་འོ་དེ་ནས་རྒྱལ་པོའི་ཚུལ་དུ་སྐྱོད་དེ་བློན་པོའི་ཚུལ་དུ་སྐྱོད་དེ་དཔོན་པོའི་ཚུལ་དུ་སྐྱོད་མཁན་མ་མང་པོ་ཞིག་བྱུང་ཀྱག། འོ་དེ་ནས་ང་ཏང་རྒྱལ་བ་ཚངས་དབྱངས་རྒྱ་མཚོའི་མགུར་ནང་དེ་གསུངས་སེ་འདུག་པ་ལེ། ཡ་གི་སྟེང་ཕྱོགས་ལ་ཡོད་སྐྱིད་པོ་རང་ད་ཨ་ཡོད། ཧ་ལེ། ག་ཁེ་ཏེ་ན་ལྷ་ཡུལ་ལ་སྐྱིད་པོ་རང་ད་ཡོད་ཏིག་མི་ནུག་ག། ལྷ་ཡུལ་ལ་བཞུགས་མཁན་ནི་རྒྱལ་སྲས་བྱང་ཆུབ་སེམས་དཔའ་ངོ་ན་མི་ཡུལ་ལ་སྐྱོད་ཅེས་ལ་དེ་ནས་པད་ཁོང་མ་ན་ང་ཏང་ཚང་ཀ་སྐྱེ་བ་ཚོགས་ལ་ཡང་ན་མི་ཡུལ་ལ་སྐྱོད་ཅེས་སི་འདོད་པ་མང་པོ་མཛད་འདུག་ཟེར་དང་། ད་དེ་ཡོག་པའི་ཀ་ཅི་གསུངས་སེ་འདུག། མ་གི་དམྱལ་ཁམས་18 སྡུག་པོ་རང་ད་ཨ་ཡོད། མི་ཆེན་དཔོན་པོ་གང་ག་ཚང་ཀ་ཤིག་ཤིག་སྐྱོན་གྱིས་གསུངས་སོ། མ་གི་དེ་ནས་དམྱལ་བ་ཚ་དམྱལ་བརྒྱད་དང་གྲང་དམྱལ་བརྒྱད། འོ་ད་དེ་ནས་འོ་དེ་བརྒྱད་པོ་ད་མ་སྡུག་བསྔལ་ཅིག་ད་མ་ན་མང་སྟེ་ཡོད་ཅིག་མི་ནུག་གསུངས་ཏེ་རོ། ཅི་འདུག་ཟེར་ན་མིའི་དཔོན་པོ་ཆེ་རིས་ཆེ་ཚད་མིའི་དྲག་རིས་དྲག་ཚད་ཚང་མ་དམྱལ་བའི་ནང་ང་ཚང་ཀ་བརྒྱབ་སྟེ་ཚང་པ་དམྱལ་བའི་ནང་ང་ཚང་སྟེ་འདུག་ཆ་རུ་མོལ་ཏེ་རོ། ཅི་ཟེར་ན་འོ་ད་རྒྱལ་ལེགས་མེད། སློབ་སྦྱོང་གི་གནས་ཚད་རྒྱལ་ལེགས་མེད། མིའི་རང་བཞིན་གྱི་འོ་དེ་ནས་གཤིས་ཀ་འོ་རྒྱལ་ལེགས་མེད། འོ་དེ་ནས་ཡོན་ཏན་གྱི་གནས་ཚད་པོའང་ཨེ་ནི་ད་ང་ཏང་འོ་དེ་ལས་ཁུངས་ནང་ལས་ཅོ་ཅེས་གཅིག་པོ་ལ་ང་ཏང་ཡོན་ཏན་ཟེར་ར་མ་ནོག་པ། འོ་ད་འོ་ཁོའི་བསམ་བློ་བཏང་ཕྱོགས་འདུག་ཟུག་སྤྱི་ཚོགས་སུ་འགྲུལ་སྟངས་པོ་རྒྱལ་ལེགས་མེད་ན་ཨེ་ནི་ཁོས་དཔོན་པོའི་གོ་གནས་པོ་ཐོབ་སྟེ་མི་ཡ་དབང་ཡོད་བཤད་ཐུབ་ཚོད་བཤད་ཧམ་པ་བཤད་རྫུན་དང་ཕྲ་མ་བཀོལ། འོ་རང་རྒྱལ་གཞན་ཕ་མའི་ལས་ཀྱང་བཅོ་འདུག་ཨན་པོ་ཅིག་ཁོ་སྡིག་པ་བསགས་ཅེས་སི་གོ་སྐབས་པོ་མ་མང་པོ་ཡོང་ཡོད་པ་སང་ན་དེ་བོ་ཅི་ནོག་གསུངས་ཏེ་ནོག་ཟེར་ན། ཤི་སྟེ་སྟིང་ནས་སྐྱེ་བ་སྟིང་མ་དམྱལ་བའི་ནང་སྐྱེ་ཅེས་སི་ལས་བསགས་པ་སང་ན་མི་ཆེན་དཔོན་པོ་གང་ག་འཚང་ཁ་ཤིག་ཤིག་སྐྱོན་གྱིས་གསུངས་ཏེ་ནོག། མ་དམྱལ་ཁམས་18 པོ་མ་སྡུག་བསྔལ་ཅན་ཅིག་རང་ད་ཡོད་ཏིག་མི་ནུག། མི་ཆེ་རིས་ཆེ་ཚད་དྲག་རིས་དྲག་ཚད་ཚང་མ་དམྱལ་བའི་ནང་འཚང་ཁ་བརྒྱབ་སྟེ་ཆ་རུ་གསུངས་ཏེ་ནོག། དེ་ན་ཚོ་ལ་ང་ཏང་འབྲུག་པ་ཀུན་ལེགས་སི་དེ་བོ་གསུངས་ཏེ་འདུག་པ་ལེ། ཨེ་ནི་ང་དམྱལ་བའི་ནང་ཆེན་བསམ་པ་ནི་ག་ན་ཐར་ཆེན་པད་མ་ན་མི་དཔོན་པོ་ན་ཆེ་དེ་ཆེ་ཚ་ཚང་མ་ཨ་ན་ལེན་རིགས་ཏེ་ཚང་པ་ཚང་མ་ཚང་སྟེ་ཁོང་ཚང་མ་ཨ་ཟུག་སོང་སྟེ་འདུག་ཆ་ཐར་ས་མི་ནུག་གསུངས་ཀྱག། ཨེ་ནི་ག་དག་པའི་ཞིང་ཁམས་བདེ་བ་ཅན་ལ་ཆེན་བསམ་པ་ནི་ཡ་དོ་ཅི་ཡང་མ་ཐོབ་གསུངས་ཀྱག། ད་དོན་དག་ཅི་གསུངས་ཏེ་རོག། མི་ཚང་མ་སྡིག་པ་མི་དགེ་བའི་ལས་ཀྱང་བསགས་ཆ་ཞིག་ན་མ་གཏོགས་དགེ་བའི་ལས་བསགས་མི་ནུག་ཟེར་ཏེ་རོག། འོ་སྡིག་པ་མི་དགེ་བའི་ལས་བསགས་མཁན་པོ་ཅི་བྱེད་ཀྱག་ཟེར་ན་དམྱལ་བའི་ནང་ཆ་ཤས་ལ་འཚང་ཁ་རྒྱབ་མཁན་ཙོགས་ཤིག་ཡིན་ནོག་མོལ་ཏེ་རོག། འོ་ཡ་བདེ་བ་ཅན་ལ་ཆེན་བསམ་པ་ཡ་དོ་མ་ཐོབ་ཟེར་མཁན་པོ་ཅིག་དགེ་བ་བསགས་ཆ་ལ་ནི་འོ་བསགས་མཁན་ནི་ཡ་དོ་མི་ནུག་མོལ་ཏེ་རོག། འོ་ད་ང་དང་ཚང་མ་ཡང་འོ་དོ་ཙོགས་ཤིག་ཡོང་ཆེས་ཟེར་ནོག་ལེ། སོང་པ་སང་ན་ད་ང་དང་ལས་འབྲས་སི་སྐོར་ལ་འོ་ད་བསམ་བློ་བཏང་ཙ་ན་ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་གསུངས་ཏེ་ནོག་ལེ། འོ་ད་སོང་པ་སང་ན་ད་དེའི་སྐབས་སུ་འོ་ད་ང་དང་བསམ་བློ་བཏང་ཕྱོགས་ཧ་ལེ། ལས་རྒྱུ་འབྲས་སི་སྐོར་ལ་འོ་དོ་ནོག། ད་དེ་ནས་ད་ཅི་སྔ་ལ་ང་དང་ཨི་ཀ་ནས་ཞུས་ས་ལེ། ཤི་བའི་རྗེས་སུ་ལུས་དང་གྲིབ་མ་བཞིན་ཟེར་ཏེ། འོ་ད་བདེན་པས་འོ་ད་ང་དང་ནམ་ཞིག་ན་འོ་ཤི་བའི་རྗེས་སུ་ང་དང་སྐྱེ་བ་སྟིང་མ་འོ་ད་སྐྱེ་བ་བཟང་པོ་ཞིག་ལེན་ཡིན་ན་ངན་པོ་ཞིག་ལེན་ཡིན་འོ་རང་གི་ལས་པོ་རག་ལས་ཏེ་ནོག་གསུངས་ཏེ་ནོག། འོ་ལས་པོ་ལུས་དང་གྲིབ་མ་བཞིན་དུ་ག་རུ་གཟུགས་པོ་ཆེད་འོ་དེ་ཀ་གྲིབ་མ་ང་དང་གཟུགས་པོའི་གྲིབ་ནག་ཡོང་བ་ནང་བཞིན་ཅིག་ག་རུ་ང་དང་རྣམ་པར་ཤེས་པ་ཆེད་འོ་དེ་ཀ་རང་གི་ལས་པོ་བཞག་སྟེ་ཨེ་ནི་དེ་ཀ་ན་ང་དང་སྐྱེ་བ་བཟང་ངན་ཅིག་ལེན་ཡིན་ཀྱག་གསུངས་ཏེ། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། འོ་ད་ལས་དཀར་པོ་དང་ནག་པོའི་འོ་འབྲས་བུ་ཁེ་ཏེ་ན་འོ་ད་ང་དང་མཇུག་ལ་འོ་དཀར་པོ་བཅོས་ཏེ་ཡོད་ན་ནི་བདེ་སྐྱིད་ཅིག་དང་ནག་པོ་བསགས་ཏེ་ཡོད་ན་ནི་སྡུག་བསྔལ་གྱི་རང་བཞིན་ཅན་དུ་ང་དང་སྐྱེ་བ་ལེན་ཏེ་དེ་ན་ང་དེ་ནི་དཀར་པོ་བསགས་ཏེ་ཡོད་ན་ནི་བདེ་སྐྱིད་ཕུན་སུམ་ཚོགས་པ་མྱོང་ཆ་སི་གོ་སྐབས་ཅིག་ཐོབ་པ་ནོག། ནག་པོ་བསགས་ཏེ་ཡོད་ན་ནི་སྡུག་བསྔལ་དཔག་ཏུ་མེད་པ་མྱོང་ཆ་སི་གོ་སྐབས་པོ་ང་དང་ཡོང་ང་ནོག་གསུངས་ཏེ་ནོག། སོང་པ་སང་ན་འོ་དེ་ལས་དཀར་པོ་དང་ནག་པོའི་རྗེས་སུ་འབྲངས་ཏེ་འོ་སྐྱིད་སྡུག་པོ་ཡོང་ཡོད་པ་སང་ན་འོ་དོ་ལ་ལས་ཀྱི་འབྲས་བུ་ཧ་ལེ་སྨིན་ཅེས་པོ་ང་དང་སེམས་གཏིང་ན་ངེས་པ་བརྟན་པོ་ཞིག་རྙེད་དགོས་ཏེ་ནོག་གསུངས་ཏེ་ནོག། འོ་དེ་ལ་ངེས་པ་མ་རྙེད་ན་འོ་ད་ང་དང་སོ་སྐྱེ་ལས་དང་པོ་བ་རྣམས་ལ་ཨེ་ནི་ལས་རྒྱུ་འབྲས་ལ་ངེས་པ་རྙེད་ཅེས་པོ་ཁེ་ཏེ་ན་དེ་ལ་ཅི་ཞུ་ནོག་ཟེར་ན་འཇིག་རྟེན་པའི་ཡང་དག་པའི་ལྟ་བ་ཞུ་ནོག། འོ་ད་དག་ས་ང་དང་འོ་དེ་ནི་སྟོང་ཉིད་རྟོགས་པའི་ཤེས་རབ་དག་ས་རང་སྐྱེས་བཏང་ཆ་ཞིག་ང་དང་ལྷ་མོ་ཅིག་མེད་ཀྱག། བྱང་ཆུབ་སེམས་དག་ས་ང་དང་ཨེ་ནི་སྐྱེས་བཏང་སྟེ་དག་ས་རང་ཉམས་ལེན་ནང་འཇུག་བཏང་ཆ་ཞིག་ང་དང་ལྷ་མོ་ཞིག་མེད་ཀྱག། ཡིན་ནའང་སྒོམ་ཉམས་ལེན་བྱ་སྟེ་ཀུ་ལེ་ཀུ་ལེ་ང་དང་དཀའ་ངལ་བར་དོ་རྒྱབ་ཁན་ངུ་ལ་ད་ཁོ་སྐྱེ་ཆ་པོ་ཅང་ཟེར། དག་ས་ང་དང་ཚང་མ་ཁེ་ཏེ་ན་ཅི་ནོག་ཟེར་ན་འོ་ལས་རྒྱུ་འབྲས་ལ་ཏན་ཏན་ཏིག་ཏིག་བཅོས་ཏེ་བརྩི་བཀུར་བཅོས་ཏེ་གཟབ་གཟབ་བཅོ་དགོས་ཤེས་པོ་ཚང་མ་ས་ང་དང་ཁག་ཅན་ཆེད་ཀྱག་ད། འོ་ད་ལས་རྒྱུ་འབྲས་ལ་མ་བརྩི་ན་ལས་རྒྱུ་འབྲས་ལ་མ་བརྩི་མ་ཤེས་ས་འོ་ད་འདྲ་མི་འདྲ་བཅོ་བརྒྱད་བཅོ་ཅིག་འདུག་ན་འོ་ད་ཐོ་རས་ཤི་སྟེ་སྟིང་ན་ནི་འོ་ད་དེ་ནི་ང་དང་སུ་དྲག་པོ་ཞིག་འདུག་འདུག་པའི་ཀ་ག་ཟུག་ཞིག་ཡིན་ཟེར་ན་ཡང་འོ་ད་དེ་ནི་བཅོ་ས་ཅང་མེད་ཀྱག་ད། འོ་སོང་པ་སང་ན་ད་དག་ས་ང་དང་ཅི་ཞུན་ཅིག་ཡོངས་ཏེ་ནོག་ཟེར་ན་འོ་དེ་ནི་ལས་འབྲས་ལ་འོ་ད་ངེས་པ་རྙེད་པ་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་འོ་ད་དེ་ན་ཡང་དག་ད་ང་དང་བསམ་བློ་བཏང་ན་ལས་འབྲས་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་འོ་དེ་ནི་སྤྱིར་བསམ་པ་དེ་ལ་ཡང་འོ་དེ་ནི་ག་ཁེ་ཏེ་ན་ལས་ངེས་པ་ལ་ཟེར་གསུངས་ས་ལེ། འོ་ད་ལས་ངེས་པ་ཟེར་མཁན་པོ་ཅིག་རྒྱུ་དགེ་བ་ཞིག་བསགས་ཏེ་ཡོད་ན་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་བདེ་སྐྱིད་ཅིག་ཡོང་ཆ་པོ་ངེས་ཏེ་ནོག། རྒྱུ་མི་དགེ་བ་ཞིག་བསགས་ཏེ་ཡོད་ན་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་སྡུག་བསྔལ་ཅིག་ཡོང་ཆ་པོ་ཁེ་ཏེ་ན་ངེས་ཏེ་ནོག། གཏན་འཁེལ་ཡིན་ནོག་གསུངས་ཏེ་ནོག་ད། འོ་སོང་པ་སང་ན་ད་ཨེ་ནི་ད་ཅི་ང་དང་སྔ་ལ་ལྟ་ལུས་དང་གྲིབ་མ་བཞིན་ཟེར་མཁན་པོ་ཅིག་འོ་ད་ང་དང་གཟུགས་པོ་ག་རུ་ཆ་ན་ད་དེ་ན་ཡང་དཔེར་ན་ང་དང་ལུས་དང་གྲིབ་མ་བཞིན་ཟེར་མཁན་པོ་ཅིག་ལས་པོ་ལ་ཡང་ཨེ་ནི་ང་དང་ལས་རིགས་གཅིག་ང་དང་ཚེ་སྟོད་ལ་བསགས་ཏེ་ཚེ་སྨད་ལ་སྨིན་མཁན་ཅིག་ཡོང་ང་ནོག། ལས་རིགས་གཅིག་ཚེ་སྟོད་ལ་བསགས་ཚེ་འདི་ཀ་བསགས་ཏེ་ཚེ་འདི་རང་ང་མ་སྨིན་མཁན་ཅིག་སྐྱེ་བ་སྟིང་མ་སྟིང་མ་རྣམས་སུ་སྨིན་མཁན་ཅིག་ཡོང་ཀྱག། དཔེར་ན་ང་དང་གྲིབ་མ་དག་ས་རང་མ་སྨིན་མཁན་ཅིག། དཔེར་ན་ང་དང་མི་ཡམ་དོན་ལ་འགྲོ་ཙ་ན་ག་རུ་ང་དང་གཟུགས་པོ་ཆེ་དེ་ན་མཉམ་པོ་ང་དང་གྲིབ་མ་འབྲངས་ཏེ་ཡོང་ཆ་པོ་ང་དང་མཐོང་ཅིག་དང་ནོག། འོ་དོ་ཅིས་དཔེ་ཡ་བོར་ར་ནོག། ཚེ་འདི་ལ་བསགས་ཏེ་ཚེ་འདི་ལ་སྨིན་མཁན་པོ་ང་དང་མངོན་དུ་གྱུར་ཡོད་པ་སང་ན་མངོན་སུམ་དུ་མཐོང་ཡོད་པ་སང་ན་འོ་དེ་ན། ད་ཡང་ལས་རིགས་གཅིག་ཚེ་འདི་ཀ་མ་སྨིན་ན་ཡང་ཚེ་རབས་ཕྱི་མ་རྣམས་སུ་སྨིན་ཡིན་ན་བུད་དེ་སོང་སྟེ་ནོག་ག་ཐར་ཏེ་ནོག་ག་ཟེར་ན་མེན་ཀྱག། ཚེ་རབས་ཕྱི་མ་རྣམས་སུ་ཡང་སྨིན་དགོས་ཟེར་ཀྱག། དཔེར་ན་བྱ་ནམ་མཁའ་འཕུར་ཙ་ན་ཨེ་ནི་དག་ས་རང་ཁོའི་གྲིབ་མ་པོ་ང་དང་མཐོང་ས་མེད་མཁན་ཅིག་ཡང་མེད་ན་ཡལ་ཏེ་ཆ་མཁན་ཙོགས་ཤིག་ཡོད་ཀྱག། ད་ཡང་ཁོ་བྱ་སའི་ཀ་བབས་ཙ་ན་དེ་གྲིབ་ནག་པོའང་ཡང་མཉམ་པོ་རང་དེ་ནས་ཀ་བབས་ཏེ་ཡོང་འདུག་ག་ལེ། གྲིབ་མ་པོ་མེད་མཁན་སོང་སྟེ་ནོག་ག་ཟེར་ན་མ་ནོག། འོ་ འོ་ཚེ་འདི་ཀ་བསགས་མཁན་ནི་ལས་པོ་ལ་འབྲས་བུ་འདི་ཀ་མ་སྨིན་ན་ཨེ་ནི་དེ་ལས་པོའི་ཀ་ན་ང་ཏང་ཐར་ཏེ་མེད་མཁན་སོང་སྟེ་ནོག་ཟེར་ན་མ་ནོག། ཚེ་རབས་སྟིང་མ་ན་སྟིང་མ་ན་ཡང་དེ་རྣམ་སྨིན་གྱི་འབྲས་བུ་ང་ཏང་མྱོང་དགོས་ཟེར་ཀྱག། འོ་སོང་པ་སང་ན་ལས་འོ་ད་ངེས་པ་གསུང་མཁན་པོ་འོ་དེ་ཡིན་ཀྱག། སོང་པ་སང་ན་ད་ལས་ངེས་པ་ཟེར་མཁན་པོ་ཅིག་འོ་ད་ང་ཏང་ནམ་ཞིག་ནི་གཟུགས་པོ་ཟག་བཅས་ཉེར་ལེན་གྱི་ཕུང་པོའམ་འདི་གཟུགས་པོ་མ་སྤངས་ཚུག་པ་འོ་ང་ཏང་རྣམ་སྨིན་གྱི་འབྲས་བུ་མྱོང་དགོས་ཟེར་ཀྱག། དཔེར་ན་ང་ཏང་དགྲ་བཅོམ་སྒུར་ཆུང་པ་ཨེ་ནི་དགྲ་བཅོམ་པའི་གོ་འཕང་ཐོབ་ན་ཡང་ཨེ་ནི་སྐྱེ་བ་སྔན་མ་རང་གི་ཨ་མ་ལ་དཀའ་ངལ་བར་དོ་བརྒྱད་མཐོང་བཅུག་མཁན་ནི་རྣམ་སྨིན་པོ་ཁོང་དགྲ་བཅོམ་པའི་གོ་འཕང་ཐོབ་ནའང་བསོད་སྙོམས་མ་ཐོབ་པ་མཐའ་མའི་ཀ་ཁོང་ཨེ་ནི་ཐལ་བ་ལྐོག་ཐལ་གྱི་དེ་ནི་ཀ་ལྐོག་ཐལ་ཆུ་ནང་སྲུངས་ཏེ་དོན་ཏེ་དོན་དགོས་ཏེ་ཨེ་ནི་དེ་ཀ་ན་ཁོང་གྲོངས་སོང་ང་། འོ་ད་ཅི་ནོག་ཟེར་ན་དགྲ་བཅོམ་པའི་གོ་འཕང་ཐོབ་ན་ཡང་འོ་ལས་འབྲས་ལ་ལས་ཀྱི་འབྲས་བུ་ཁྱེར་ཏེ་ན་ད་རུང་ང་ཏང་སྨིན་ཏེ་ཡོང་ངེ་གསུང་ང་ནོག། འོ་སོང་པ་སང་ན་འོ་ད་དེ་ན་ཚོགས་ལ་ཨེ་ནི་མ་དཔེ་མང་པོ་ནོག་ལེ། སོང་པ་སང་ན་ད་ང་ཏང་ཚང་མས་འོ་ལས་འབྲས་ལ་འོ་རྩི་དགོས་ཤེས་པོ་ཨེ་ནི་མང་སྟེ་ཡང་ཨེ་ནི་ཁག་ཅན་ཆེད་ཀྱག་གསུང་ང་ནོག། ཨེ་ནི་དེ་ན་ཚོགས་ལ་དེ་ནི་ག་ཁྱེར་ཏེ་ན་ངན་པ་བཟང་ལྡན་གྱི་ལོ་རྒྱུས་ཤིག་ཡོད་ཀྱག། ངན་པ་བཟང་ལྡན་ཟེར་པོ་ཅིག་སྔན་མ་སྔན་མ་རྒྱལ་པོ་ཞིག་དེ་མཆོད་རྟེན་ཆེན་མོ་ཞིག་བཞེངས་ཡོད་པ་སང་ན་འོ་དེ་མཆོད་རྟེན་གྱི་ནང་ལས་ཅོ་མཁན་ནི་གྲངས་ན་མི་གཅིག་གིས་ཟེར་ཀྱག། ད་ཁོ་མཆོད་རྟེན་ཧ་ཅང་ཆེན་མོ་བཞེངས་པ་སང་ན་ས་མང་པོ་སྐྱ་གོས་ཟེར་ཀྱག། རྡོ་མང་པོ་སྐྱ་གོས་ཟེར་ཀྱག། ཆུ་མང་པོ་སྐྱ་གོས་ཟེར་པ་སང་ན་ཨེ་ནི་ཁོས་རྒྱལ་པོ་ལ་ཟེར་ཀྱག། ད་དེ་རྒྱལ་པོ་འདུག་མ་ཚུགས་ས་ཅི་མཆོད་རྟེན་ཆེན་མོ་བཞེངས་ཏེ་ཆུང་ངུན་ཅིག་བཞེངས་ན་འགྲོགས་པ་ཁྱོད་ལ་ང་ཞ་ཚང་མ་དཀའ་ངལ་བར་དོ་ནག་སྟན་ཏེ་ལྟོས་སང་ད་པད་མ་ན་ཨ་ཟུག་ཞིག་ག་ཟུག་ད་ང་ཏང་ཚང་མ་ཙམ་ཞིག་དཀའ་ངལ་བར་དོ་དུ་ཨི་ཟུག་ནག་ཅན་རག་ཟེར་ཏེ་འོ་ད་རྒྱལ་པོ་མཆོད་རྟེན་བཞེངས་ཆ་ལ་ཁོས་ཁ་བཏང་ཀྱག་ད། ཡང་མཆོད་རྟེན་པོ་རོབ་གྲུབ་ཚར་ཏེ་སྟིང་ན་མཆོད་རྟེན་མ་བདེ་མོ་ཞིག་དང་ཨེ་ནི་རྒྱལ་ལེགས་སོང་པ་སང་ན་ཡང་ཁོ་ཨ་ཙ་ནི་ད་ཅི་སྔན་ལ་འོ་ཁོ་རང་རྒྱལ་པོ་མཆོད་རྟེན་བཞེངས་ཆས་པོ་མ་འགྲིག་ཏོག་ཆེ་སེ་སོང་ཏོག་ཁྱོད་ལ་ང་ཞ་ཆུ་མང་པོ་ས་མང་པོ་རྡོ་མང་པོ་གདུང་མ་མང་པོ་སྐྱ་གོས་ཏེ་ནག་སོང་བཅུག་སྟེ་ཅི་བཅོས་ཏེ་ཟེར་ཁན་ནི་ཁ་བཏང་ཀྱག། སྟིང་ན་ཁོ་རང་ཡང་ཙ་པིག་སེམས་པ་འགྱུར་ཏེ་འོ་རྒྱལ་པོ་མཆོད་རྟེན་པོ་ད་མ་དྲག་པོ་བཞེངས་མ་བདེ་མོ་བཞེངས་མཆོད་རྟེན་པོ་མ་བདེ་མོ་སོང་ཏོག་ཧ་འགྲོག་བསམ་སྟེ་ཨེ་ནི་ག་མཆོད་རྟེན་ནི་ཟུར་ངོ་ལ་ང་ཏང་དྲིལ་བུ་ཡོང་ང་ནོག་ལེ། ལྷུངས་པོ་ཡོང་ང་པོ་ཅིག་ཨེ་ནི་ཐིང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 ་ཟེར་ཅིག་དྲིལ་བུ་སྲོག་ཆགས་ལྷུངས་པོའི་ཀ་ན་སྲོག་འོ་ཟུག་བཏགས་པ་སང་ན་ཨེ་ནི་ཁོ་སང་ད་རྒྱལ་པོ་མཆོད་རྟེན་བཞེངས་མཁན་པོ་ད་མ་རྒྱལ་ལ་སོང་ཏོག་ཟེར་ཏེ་ཨེ་ནི་ཁོ་རང་སང་དྲིལ་བུ་ཞིག་ཕུལ་ཀྱག་ད། སོང་པ་སང་ན་ད་དེ་ཁོ་ཕྱོགས་གཅིག་ན་རྒྱལ་པོ་གོ་མ་མཆོད་རྟེན་བཞེངས་ཆས་པོ་ཁོ་མ་ཐད་ད་ཁོ་རང་དཀའ་ངལ་བར་དོ་ནག་སོང་པ་སང་ན་ཁ་བཏང་ཀྱག། སྟིང་ན་ཡང་ཁོ་རྗེས་སུ་ཡི་རང་ངང་སྐྱེས་ཀྱག། སོང་པ་སང་ན་སྐྱེ་བ་སྟིང་མའི་ཁོ་ཁྱེར་ཏེ་ན་ངན་པ་བཟང་ལྡན་ཟེར་མཁན་པོ་སྐྱེས་ཀྱག། སྐྱེ་བ་སྟིང་མའི་ཁོ་ཁྱེར་ཏེ་ན་མི་པད་མ་ན་གཟུགས་པོ་མདོག་ངན་པ་ཞིག་པད་མི་མཐོང་ན་འཇིགས་ཤེས་ཤིག་ཙོགས་ཤིག་མ་ན་པད་མ་ན་གདོང་ཚང་མ་ནག་པོ་དེ་ནས་མཐོང་ན་མི་ཅི་ཆོག་ད་ང་ཏང་འཇིགས་སྣང་ཅན་ཅིག་ཡོང་ཆ་མེད་ན་འོ་ཟུག་རེ་སྐྱེས་ཀྱག། ཡིན་ནའང་ཁོའི་སྐད་པོ་ཁྱེར་ཏེ་ན་སུ་གཅིག་ག་མེད་མཁན་ནི་ཧ་ཅང་སྐད་སྙན་པོ་ཡོད་ཀྱག་མ་ན། འོ་སོང་པ་སང་ན་ད་ཁོ་མདོག་ངན་པ་སྐྱེ་ཅེས་པོ་ཅི་ཡིན་ཀྱག་ཟེར་ན་ད་ཅི་རྒྱལ་པོ་མཆོད་རྟེན་བཞེངས་ཙ་ན་ཨེ་ནི་ཁོས་ཁྱེར་ཏེ་ན་འོ་ད་ཅི་བཅོས་ཏེ་ཁྱོད་ལ་ང་ཏང་ཚང་མ་ནག་སྟན་ཏེ་ཨི་ཙམ་མཆོད་རྟེན་ཆེན་མོ་བཞེངས་ཏེ་ས་མང་པོ་ཆུ་མང་པོ་ཆ་རུག་ཟེར་ཅིག་འོ་དེ་ཁ་བཏང་པ་སང་ན་འོ་དེ་རྣམ་སྨིན་པོ་ཁྱེར་ཏེ་ན་ཁོ་འོ་དེ་ནི་མི་ཧ་ཅང་མདོག་ངན་པ་འཇིགས་སུ་རུང་ང་ཞིག་ག་སྐྱེས་ཀྱག། ཡིན་ན་ཀྱང་སྟིང་ན་ཡང་ཁོའི་སེམས་པ་ཙ་པིག་འགྱུར་ཏེ་འོ་དེ་ནི་ག་ཁྱེར་ཏེ་ན་ཨེ་ནི་དྲིལ་བུ་ཕུལ། ཨེ་ནི་དེ་ལ་རྒྱལ་མཆོད་རྟེན་པོ་རྒྱལ་ལ་ཆ་ཆས་པ་ཁོའི་སེམས་ནང་ལ་ཙ་པིག་དགའ་བ་ཡོངས་པ་སང་ན་ཨེ་ནི་འོ་དེ་ཀ་ན་ཨེ་ནི་ཁོའི་ག་ཁྱེར་ཏེ་ན་སྐད་པོ་གདངས་སྙན་པོ་དང་ཧ་ཅང་དེ་ནི་སྐད་སྙན་པོ་འགྱུར་ཆས་པོ་འོ་དེ་རུ་སོང་པ་སང་ན་མདོག་ངན་པ་ཨེ་ནི་སྐད་བཟང་པོ་དང་ལྡན་པའི་མི་ཞིག་གི་སྐྱེ་བ་ལེན་པ་སང་ན་ཁོའི་མིང་ཁོ་རང་ང་ཅི་ཟེར་ནོག། ངན་པ་བཟང་ལྡན་ཟེར་ཏེ་ནོག་ད། ཧ་ཅང་སྐད་སྙན་པོ་ཞིག་ག་མི་ཞིག་ག་སྐྱེས་ཀྱག་པ། འོ་སོང་པ་སང་ན་འོ་ད་ང་ཏང་ལས་ཀྱི་གནས་པོ་དེ་ན་ཙོགས་ལ་ལས་ངེས་པ་ཟེར་མཁན་པོ་ཅིག། འོ་ད་ང་ཏང་དཔེར་ན་ག་དེ་ངོ་ཤེས་ང་ཏང་ས་བོན་ཉེར་མ་ཞིག་བཏབ་སྟེ་ཡོད་ན། འོ་ད་དེ་ཀ་ཉེར་མའི་འབྲས་བུ་ཚན་ཏེ་རང་སྨིན་ན་ནོག་མ་གཏོགས་ཨེ་ནི་དེ་ཀ་འོ་འབྲས་བུ་ས་བོན་པོ་ཉེར་མའི་ས་བོན་བཏབ་འབྲས་བུ་མངར་མོ་སྨིན་ན་བསམ་ན་འོ་དེ་བསམ་བློ་ང་ཏང་ནོར་ཏེ་ཀྱག། སྨིན་ཅེས་ཁོ་རང་མེད་ཀྱག། འོ་ད་ས་བོན་པོ་མངར་མོ་ཞིག་ང་ཏང་ཧ་ལས་ག་ཁྱེར་ཏེ་ན་རྒུན་འབྲུམ་ཟེར་ར་ཙོགས། ཨང་གུར། འོ་ད་དེ་ཚོའི་མངར་མོའི་རིགས་སི་ས་བོན་ཅིག་བཏབ་སྟེ་ཡོད་ན་འོ་ད་འབྲས་བུའང་མངར་མོ་ཞིག་སྨིན་ན་ནོག་མ་གཏོགས་ཚན་ཏེ་སྨིན་ན་མེད་ཀྱག། འོ་ད་དེ་ན་ཙོགས་ལ་ང་ཏང་ལས་སང་དགེ་བའི་ལས་ཤིག་གཞན་ལ་ཕན་པའི་ལས་ཤིག་བཟང་པོའི་ལས་ཤིག་བཅོས་ན་རྣམ་སྨིན་གྱི་འབྲས་བུའང་ཁྱེར་ཏེ་ན་འོ་ད་ང་ཏང་བདེ་སྐྱིད་ཅིག་དང་བཟང་པོ་ཞིག་དང་རྒྱལ་ལ་ཡོང་ང་ནོག་མ་གཏོགས་འོ་སྡུག་བསྔལ་ཅིག་ཡོང་ང་མེད་ཀྱག། ད་ལས་ངན་པའོ་བསགས་ཏེ་ཡོད་ན་ཨེ་ནི་རྣམ་སྨིན་གྱི་འབྲས་བུའང་ཁྱེར་ཏེ་ན་འོ་དེ་ན་ནང་བཞིན་ཅིག་བཙོག་པོ་ཞིག་སྨིན་ཡོད་ཀྱག། ང་ཏང་མདོ་ངུ་ནི་ན་དེ་ཚང་མའི་ནང་དེ་ལས་རྒྱུ་འབྲས་སི་སྐོར་ལ་ཨེ་ནི་མ་གསལ་པོ་གསུངས་ཏེ་ནོག་ལེ། འོ་སོང་པ་སང་ན་འོ་ད་ང་ཏང་དེ་ཚང་མའི་སྐོར་ལ་འོ་ད་ང་ཏང་ལས་རྒྱུ་འབྲས་ཟེར་མཁན་པོ་ཅིག་འོ་འབྲས་བུ་དགེ་བ་བསགས་པ་ལ་བརྟེན་ན་རྒྱུ་དགེ་བ་བསགས་པ་ལ་བརྟེན་ན་འབྲས་བུ་བདེ་སྐྱིད་འབྱུང་ཅེས་པོ་དང་རྒྱུ་མི་དགེ་བ་བསགས་པ་ལ་བརྟེན་ན་འབྲས་བུ་སྡུག་བསྔལ་འབྱུང་ཅེས་སི་སྐོར་པོ་ཁེ་ཏེ་ན་འོ་ད་དེ་ནི་ཞིབ་ཚགས་པོ་བཅོས་ཏེ་ང་ཏང་བསམ་བློ་བཏང་ཅིག་ཨེ་ནི་བསམ་བློ་བཏང་ཅེས་གཅིག་པོའི་ཀ་འགྲིག་ག་མ་ནོག། འོ་ད་དེ་ཀ་ན་ང་ཏང་ཉི་མ་རེ་རེ་ནང་རེ་རེ་འོ་རང་དེ་ནང་ཙམ་ངན་འགྲུལ་ཉན་ཅེས་རང་དེ་ནང་ཙམ་ངན་དེ་ནི་ཧ་ལེ་མདོར་བསྡུ་ན་ཉམས་ལེན་ཟེར་ན་ཡང་འདྲ་ལག་ལེན་ཟེར་ན་ཡང་འདྲ་འོ་དེ་ནང་ང་ཏང་འགྲུལ་དགོས་ཏེ་ནོག་མ་གཏོགས་མ་འགྲུལ་ལ་ན་འོ་ཕན་ཐོགས་ཡོང་ཅེས་མེད་ཀྱག། སོང་པ་སང་ན་ཨེ་ནི་ད་ལས་རྒྱུ་འབྲས་སི་སྐོར་ལ་དེ་རིང་ནས་བཟུང་སྟེ་ཨེ་ནི་ང་ཏང་ཞག་མ་ཁ་ཅིག་འདི་ན་ནང་རགས་ཏེ་ཞུན། ཨེ་ནི་ད་དེ་རིང་ང་ཏང་ཨིན་ན་དུས་ཚོད་གཅིག་གི་ནང་འདི་ཚང་མ་ཞུ་ཚར་ཅེས་ཁོ་རང་མི་ནུག། སོང་པ་སང་ན་ཨེ་ནི་ཚང་མ་ལ་ཐུགས་རྗེ་ཆེ།